ໃຊ້ເວລາອີເຊີຢາ ເພສັດຈຶ່ງຊອບຖາມວ່າ ແພ້ຢາໄອ້ເຣຍໄມ? No. ບັນຫາການແພ້ຢາເປັນສິ່ງທີ່ໄມ່ຄວນມອງຂ້າມ. ຖ້າເປັນໜັກໆນີ້ ບອກເລີຍວ່າໄປທ່ຽວວັນໄດ້ເລີຍນະ. ການແພ້ຢາຄືການທີ່ວ່າຮ່າງກາຍເຂົ້າໃຈຜິດວ່າຢາທີ່ກິນເຂົ້າໄປເປັນຂອງແປກ, ເປັນຂອງທີ່ອັນຕະລາຍ. ຮ່າງກາຍເລີຍຕໍ່ຕ້ານກັບຢາຂຶ້ນມາ ແລະ ງ່າຍໆກໍຄືຮ່າງກາຍກັບຢາໄມ່ຖືກກັນ. ເຮົາອີໂຣໄດ້ພີວ່າ ນີ້ແຫຼະ ອາການຄືອາການແພ້ຢາ. ການແພ້ຢາສ່ວນໃຫຍ່ແລ້ວມີຢູ່ສອງແບບ. ໜຶ່ງ ຄືການແພ້ຢາແບບຮຸນແຮງ ຄືວ່າຫຼັງກິນຢາເສັດແລ້ວພາຍໃນ 1 ຊົ່ວໂມງ ມັນຈະເລີ່ມມີອາການອອກມາທັນທີ ເຊັ່ນວ່າຫາຍໃຈໄມ່ອອກ, ປາກບວມ, ໜ້າບວມ, ໜ້າເບີດ, ແບບເຈັບຫົວເໝືອນອີອວກນະ. ແບບທີສອງກໍຄື ການແພ້ຢາແບບໄມ່ຮຸນແຮງ ຄືວ່າຫຼັງກິນຢາໄປແລ້ວນີ້ ແລກໆມັນຈະໄມ່ອອກອາການ, ມັນຈະອອກຕັ້ງແຕ່ແບບ 5 ວັນເຖິງ 3 ເດືອນ ປະມານນັ້ນ. ອາການກໍຄືວ່າມັນຈະມີຜື່ນແດງໆຂຶ້ນຕາມຕົວ, ຄັນບ້າງໄຫຼບ້າງ, ແສບຜິວ ຫຼືວ່າ SJS ພັນນັ້ນແຫຼະ. ຖ້າມີອາການແລ້ວນັ້ນຄື ໜຶ່ງ ຄືໃຫ້ລີບຢຸດຢາກ່ອນ, ແລ້ວຖ້າມັນເປັນໜັກໆມາກໆ ໃຫ້ລີບໄປພົບແພດ, ຢ່າລືມເອົາຢາທີ່ກິນນັ້ນ ພອກໄປດ້ວຍ.